ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܐܡܝܢ. ܟܗܢ̈ܐ ܓܒܝ̈ܐ، ܡܫܡܫܢ̈ܐ ܙܗܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܐܝܟܐ ܕܝܘܚ، ܐܝܟܐ ܕܝܬܘܢ، ܓܘ ܟܠܗ ܐܗܐ ܡܬܥܡܪܢܝܬܐ، ܡܢ ܡܕܢܚܐ ܠܡܥܪܒܐ ܘܡܢ ܓܪܒܝܐ ܠܬܝܡܢܐ، ܐܕܝܘܡ ܡܘܚܒ̈ܝ ܒܕܐܘܐ ܪܡܫܐ ܒܪܝܟܐ، ܒܕܐܘܐ ܠܝܠܐ ܒܪܝܟܐ، ܥܒܕ ܠܢ ܝܢ ܚܬܡ ܠܢ ܠܨܠܘܬܐ ܕܫܗܪܬܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܐܝܟ ܛܟܣܐ ܕܥܕܬܐ ܕܐܒܗ̈ܬܢ ܩܕܝܫ̈ܐ، ܥܕܬܐ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ. ܡܘܚܒ̈ܝ، ܫܟܪܚ ܠܗ ܡܠܟܐ ܕܡܠܟ̈ܐ ܓܘ ܟܠ ܚܕ ܥܕܢܐ، ܓܘ ܟܠ ܚܕ ܐܗܘܠ. ܐܦܢ ܕܐܕܝܘܡ ܝܘܡܐ ܝܘܚ ܒܥܒܕܐ ܠܕܐܗܐ ܫܗܪܬܐ ܕܥܐܕܐ ܕܩܝܡܬܐ، ܟܕ ܥܘܡܪ̈ܢܐ ܝܢܐ ܐܕܝܘܡ ܝܘܡܐ ܣܦܝܩܐ ܡܢ ܡܗܘܡܢ̈ܐ ܐܚܬܘܢ ܕܝܬܘܢ، ܗܡܘܢܢ ܪܒܐ ܡܢܘܟܘܢ ܝܢܐ ܝܬܝܒܐ ܓܘ ܒܬܘ̈ܬܝܗܝ ܘܒܚܙܝܐ ܠܕܐܢܝ ܨܠܘ̈ܬܐ ܡܠܝ̈ܐ ܡܢ ܪܘܚܐ ܕܩܘܕܫܐ، ܟܬܝܒܐ ܒܝܕ ܐܒܗ̈ܬܢ ܩܕܝܫ̈ܐ ܓܘ ܙܒܢܐ ܩܕܡܝܐ، ܕܗܘܝ ܥܠܬܐ ܕܒܘܪܟܬܐ ܘܡܚܙܝܬܐ ܕܐܘܪܚܐ ܩܐ ܟܠ ܡܢܝ ܕܐܬܐ ܠܗ ܡܢ ܒܬܪ ܡܢܝܗܝ، ܘܗܠ ܕܐܗܐ ܝܘܡܐ، ܘܗܠ ܕܗܘ ܝܘܡܐ ܕܡܫܝܚܐ ܩܪܝ ܠܗ ܝܘܡܐ. ܐܦܢ ܕܝܘܚ ܓܘ ܒܬܘ̈ܬܢ ܝܬܝܒܐ، ܘܝܘܚ ܓܫܘܩܐ ܘܫܪܘܟܐ ܓܘ ܕܐܢܝ ܨܠܘ̈ܬܐ ܕܫܗܪܬܐ ܕܥܐܕܐ ܕܩܝܡܬܐ، ܡܥܠ ܦܪܣ ܚܙܘܐ ܝܢ ATV، ܐܝܢܐ ܥܒܕܚ ܠܘܟܘܢ ܚܛܪܓܡ، ܡܫܝܚܐ ܝܠܗ ܟܠ ܕܘܟܬܐ. ܡܫܝܚܐ ܝܠܗ ܓܘ ܥܘܡܪܐ، ܡܫܝܚܐ ܝܠܗ ܓܘ ܒܝܬܘܟ، ܡܫܝܚܐ ܝܠܗ ܘܐܢܬ ܒܓܘܓܐ ܓܘ ܐܘܪܚܐ، ܡܫܝܚܐ ܝܠܗ ܘܐܢܬ ܕܡܝܟܐ، ܐܢܬ ܪܥܝܫܐ، ܐܢܬ ܫܬܝܩܐ ܘܐܢܬ ܗܡܙܘܡܐ. ܡܫܝܚܐ ܝܠܗ ܟܠ ܪܦܦܐ ܘܟܠ ܕܩܝܩܐ ܘܟܠ ܣܥܬ ܘܟܠ ܝܘܡܐ ܘܟܠ ܝܘܡܢ̈ܐ ܕܚܝܢ. ܡܫܝܚܐ ܝܠܗ ܥܡܘܟ ܘܥܡܝ ܘܥܡ ܟܠܢ. ܩܐ ܒܘܬ ܗܕܟ ܡܘܚܒ̈ܝ، ܐܝܟ ܟܪ̈ܣܛܝܢܐ ܓܪܓ ܦܪܡܚ ܚܕ ܡܢܕܝ، ܥܘܡܪܐ ܝܢ ܗܝܟܠܐ ܕܐܠܗܐ ܝܘܚ ܐܚܢܢ. ܓܘ ܡܥܡܘܕܝܬܐ ܩܕܝܫܬܐ ܡܫܝܚܐ ܩܡ ܝܗܒܠ ܠܢ ܗܝܟܠܐ ܪܫܝܐ ܕܝܗ، ܕܒܝܗ ܐܝܓܗ ܕܠܒܫ ܠܢ ܓܘ ܡܥܡܘܕܝܬܐ ܩܕܝܫܬܐ ܪܘܚܐ ܕܐܠܗܐ، ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܥܡܪܗ ܓܘܢ ܠܐܒܕ ܙܒܢܐ. ܩܐ ܒܘܬ ܗܕܟ ܥܘܡܪܐ ܕܡܓܕ ܝܘܚ ܐܚܢܢ، ܠܐ ܥܘܡܪܐ ܕܝܠܗ ܒܢܝܐ ܡܢ ܟܐܦܐ. ܠܐ ܡܘܚܒ̈ܝ. ܘܡܫܝܚܐ ܐܬܐ ܠܗ ܕܥܡܪ ܓܘ ܕܐܘܐ ܥܘܡܪܐ، ܓܘ ܠܒܘܟ ܝܐ ܒܪܢܫܐ. ܠܒܘܟ ܝܠܗ ܩܕܘܫ ܩܘܕܫܐ. ܠܒܘܟ ܝܠܗ ܗܝ ܕܘܟܬܐ ܕܡܫܝܚܐ ܡܘܬܒ ܠܗ ܡܕܒܚܗ ܙܗܝܐ، ܕܬܡܐ ܡܩܪܒ ܠܗ ܓܢܗ ܕܒܚܐ ܡܢ ܓܒܘܟ ܘܡܢ ܓܒܐ ܕܟܠܗ. ܐܦܢ ܕܝܘܚ ܝܬܝܒܐ ܓܘ ܒܬܘ̈ܬܢ، ܐܝܢܐ ܐܚܢܢ ܠܐ ܝܘܚ ܝܬܝܒܐ ܓܘ ܒܝܬܐ، ܐܚܢܢ ܝܘܚ ܥܡܝܪ̈ܐ ܓܘ ܒܝܬܐ ܕܐܠܗܐ، ܡܢ ܣܒܒ ܐܚܢܢ ܝܘܚ ܗܝܟܠܐ ܕܐܠܗܐ، ܘܪܘܚܐ ܕܐܠܗܐ ܝܠܗ ܥܡܪܬܐ ܓܘܢ ܝܢ ܒܝܢ. ܩܐ ܒܘܬ ܗܕܟ، ܐܝܟܐ ܕܗܘܝܬܘܢ ܠܐ ܫܓܫ ܠܒܘܟܘܢ. ܓܘ ܡܘܕ ܐܗܘܠ ܕܗܘܝܬܘܢ، ܠܐ ܐܝܩܠܘܟܘܢ ܘܠܐ ܣܩܕܝܬܘܢ ܘܐܡܪܝܬܘܢ ܐܕܝܘܡ ܠܐ ܝܘܚ ܓܘ ܥܘܡܪܐ ܩܕ ܡܫܪܟܚ ܓܘ ܙܘܝܚܐ، ܓܘ ܫܗܪܬܐ ܕܨܠܘܬܐ ܕܩܝܡܬܐ ܘܓܘ ܪܙܐ ܩܕܝܫܐ ܕܥܐܕܐ ܕܩܝܡܬܐ. ܐܚܬܘܢ ܐܝܟܐ ܕܝܬܘܢ ܡܫܝܚܐ ܝܠܗ ܥܒܝܕܘܟܘܢ ܥܘܡܪܐ ܩܐ ܓܢܗ. ܫܟܘܪܘܢ ܠܗ ܡܘܚܒ̈ܝ، ܘܛܥܘܢܘܢ ܠܗ ܡܢܬܗ ܗܡܫܐ، ܓܘ ܟܠ ܚܕ ܐܗܘܠ، ܓܘ ܟܠ ܚܕ ܙܒܢܐ، ܓܘ ܟܠ ܚܕ ܐܝܩܘܬܐ ܘܓܘܪܒܐ. ܒܐܡܪܐ ܝܠܗ ܡܙܡܘܪܐ ܕ23: ܐܦܢ ܗܠܚ ܒܢܚܠܝ ܛܠܠܝ ܡܘܬܐ، ܐܘܦܢ ܓܘܓܢ ܒܪܘܘܠܐ ܘܛܠܢܝܬ̈ܐ ܕܡܘܬܐ، ܠܐ ܙܕܥܢ ܡܢ ܒܝܫܬܐ، ܣܒܒ ܕܐܢܬ ܝܘܬ ܥܡܝ، ܩܛܝܘܟ ܘܚܘܛܪܘܟ ܐܢܝ ܩܡ ܝܗܒܝ ܠܝ ܠܒܐ. ܡܪܝܐ ܢܪܥܝܢ ܘܡܕܡܠܢ ܚܣܪ ܠܝ. ܡܪܝܐ ܝܠܗ ܪܥܝܝ ܘܗܘ ܒܬ ܡܪܥܝ ܠܝ ܘܗܝܟ ܡܢܕܝ ܠܐ ܒܨܪ ܥܠܝ. ܘܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܡܘܕܝ ܝܠܗ ܗܘ ܡܢܕܝ ܕܦܪܫ ܠܢ ܡܢ ܡܫܝܚܐ؟ ܟܦܢܐ؟ ܥܝܩܘܬܐ، ܫܘܠܚܝܘܬܐ، ܟܡܪܬܐ، ܡܘܬܐ، ܗܝܟ ܡܢܕܝ ܠܐ ܦܪܫ ܠܢ ܡܢ ܡܫܝܚܐ. ܣܒܒ ܐܢ ܚܝܚ، ܩܐ ܡܫܝܚܐ ܝܘܚ ܒܚܝܐ، ܘܐܢ ܡܝܬܚ، ܩܐ ܡܫܝܚܐ ܝܘܚ ܒܡܝܬܐ. ܐܢ ܚܝܚ ܘܐܢ ܡܝܬܚ، ܟܠܢ ܝܘܚ ܩܐ ܡܫܝܚܐ. ܐܡܝܢ ܡܘܚܒ̈ܝ. ܡܢ ܗܕܟܐ ܚܕܝܐ ܝܘܢ ܒܒܝ، ܚܕܝܐ ܝܘܢ ܒܝܘܟ، ܣܒܒ ܚܕܘܬܝ ܠܐ ܝܠܗ ܒܐܗܘܠ، ܚܕܘܬܝ ܠܐ ܝܠܗ ܒܕܘܟܬܐ، ܚܕܘܬܝ ܠܐ ܝܠܗ ܒܡܘܕ ܙܒܢܐ ܝܘܢ، ܚܕܘܬܝ ܝܠܗ ܒܕܗܘ ܕܝܠܗ ܡܪܐ ܕܐܗܘܠ، ܡܪܐ ܕܕܘܟܬܐ، ܡܪܐ ܕܒܝܬܐ، ܘܡܪܐ ܕܙܒܢܐ، ܘܡܪܐ ܕܚܩܪܐ ܘܐܝܩܪܐ. ܚܕܘܬܝ ܝܠܗ ܒܡܫܝܚܝ ܒܒܝ ܘܝܡܝ ܘܐܚܘܢܝ ܘܚܬܝ، ܡܠܟܝ ܘܐܠܗܝ ܘܒܝܬܝ ܘܐܬܪܝ ܘܩܢܝ ܘܟܠ ܡܢܕܝ. ܡܫܝܚܐ ܝܠܗ ܒܗܪܐ ܕܐܢܐ ܥܝܢ̈ܐ، ܝܠܗ ܬܓܐ ܕܐܘܐ ܪܫܐ. ܡܫܝܚܐ، ܡܫܝܚܐ ܡܘܚܒ̈ܝ، ܡܫܝܚܐ. ܠܐ ܛܒܚ ܒܬܪ ܕܘܟܬܐ، ܐܠܐ ܛܒܚ ܒܬܪ ܡܪܐ ܕܕܘܟܬܐ. ܡܫܝܚܐ ܐܕܝܘܡ ܡܩܘܘܚܐ ܝܠܗ ܘܒܐܡܪܐ ܝܠܗ: ܐܢܐ ܠܐ ܐܬܐ ܠܝ ܕܠܒܫ ܠܝ ܐܘܐ ܦܓܪܐ ܐܢܫܝܐ ܘܕܩܘܒܠ ܠܝ ܟܠ ܓܘܢܓܪܐ ܘܥܝܩܘܬܐ ܘܡܣܠܝܬܐ ܘܡܘܬܐ ܕܙܩܝܦܐ، ܩܐ ܒܘܬ ܚܛܪ ܕܐܚܬܘܢ ܛܒܝܬܘܢ ܒܬܪ ܫܘܦܐ ܘܒܬܪ ܟܘܪܣܝ ܘܒܬܪ ܚܩܪܐ ܘܒܬܪ ܟܘܟܒ̈ܐ ܘܒܬܪ ܬܓ̈ܐ. ܠܐ، ܐܝܐ ܥܒܝܕܐ ܠܝ ܩܕ ܡܨܝܬܘܢ ܡܫܟܚܝܬܘܢ ܠܗ ܐܠܗܘܟܘܢ، ܕܩܡ ܡܬܠܩܝܬܘܢ ܠܗ ܡܢ ܝܘܡܐ ܩܕܡܝܐ ܓܘ ܓܢܬܐ ܕܥܕܢ. ܐܢܐ ܐܬܐ ܠܝ ܕܡܚܙܢ ܠܗ ܓܢܝ ܩܬܘܟܘܢ ܘܕܝܗܒܢ ܠܘܟܘܢ ܦܪܣܬ ܕܕܥܪܝܬܘܢ ܥܠܝ، ܣܒܒ ܐܢܐ ܕܥܪܝ ܩܕܡܝܬܐ ܥܠܘܟܘܢ ܩܕ ܡܕܥܪܢ ܠܘܟܘܢ ܥܠܝ. ܡܢ ܗܕܟܐ ܡܫܝܚܐ ܐܕܝܘܡ ܒܐܡܪܐ ܝܠܗ: ܪ̈ܥܝܐ، ܠܐ ܛܒܝܬܘܢ ܒܬܪ ܟܘܪܣܝܐ، ܠܐ ܛܒܝܬܘܢ ܒܬܪ ܫܘܦܢ̈ܐ ܩܐ ܓܢܘܟܘܢ. ܒܢܘܢܝ ܒܢܬܝ، ܠܐ ܛܒܝܬܘܢ ܒܬܪ ܚܩܪܐ ܕܓܢܘܟܘܢ، ܠܐ ܛܒܝܬܘܢ ܒܬܪ ܕܐܢܫ̈ܐ ܚܩܪܝ ܠܘܟܘܢ ܘܐܢܫ̈ܐ ܙܓܕܝ ܠܘܟܘܢ ܘܐܢܫ̈ܐ ܐܡܪܝ ܥܠܘܟܘܢ ܝܬܘܢ ܡܗܘܡܢ̈ܐ ܘܩܕܝܫ̈ܐ ܘܠܝܬ ܡܚܕܝܘܟܘܢ. ܠܐ ܛܒܝܬܘܢ، ܥܪܘܩܘܢ ܡܢ ܕܐܘܐ ܚܩܪܐ ܣܦܝܩܐ ܘܒܛܝܠܐ، ܥܪܘܩܘܢ ܡܢ ܟܘܪܣܝܐ ܕܐܗܐ ܕܘܢܝܐ، ܛܒܘܢ ܒܬܪ ܡܫܝܚܐ ܘܡܫܝܚܘܟܘܢ ܓܘ ܕܐܘܐ ܥܠܡܐ ܝܗܘܐ ܓܒܝܐ. ܝܗܘܐ ܓܒܝܐ. ܝܗܘܐ ܓܒܝܐ ܩܐ ܚܘܒܐ. ܡܫܝܚܐ ܐܬܐ ܠܗ ܛܩܛܘܩܐ ܠܬܪܥܢܐ ܕܠܒܘ̈ܬܢ ܒܓܒܝܐ ܘܗܘ ܚܘܦܝܝܐ، ܒܓܒܝܐ ܚܘܒܐ ܡܢܢ ܩܬܗ. ܒܪܘܢܝ ܐܢ ܒܥܝܬ ܠܝ، ܡܫܡܥ ܥܠܝ. ܒܪܬܝ ܐܢ ܒܥܝܬ ܠܝ، ܥܒܘܕ ܒܚܒܪܝ. ܡܪܥܝܬܝ ܐܢ ܒܥܝܬܘܢ ܠܝ، ܓܘܓܘܢ ܒܬܪ ܡܫܝܚܘܟܘܢ، ܒܬܪ ܪܥܝܘܟܘܢ ܛܒܐ، ܓܘܓܘܢ ܥܠ ܦܨܘܠܝܬܐ ܕܐܩܠܬ̈ܗ، ܠܐ ܪܚܛܝܬܘܢ ܡܢ ܩܕܡ ܡܢܗ. ܣܒܒ ܢܦܠܝܬܘܢ ܬܠܩܝܬܘܢ. ܐܢ ܡܫܝܚܐ ܠܐ ܝܠܗ ܪܥܝܢ، ܝܘܚ ܥܪܒܐ ܬܠܝܩܐ ܓܘ ܒܪܝܐ ܕܐܘܐ ܥܠܡܐ، ܘܕܝܘܐ ܗܘ ܕܝܠܗ ܣܛܢܐ ܒܬ ܐܟܠ ܠܢ ܘܒܬ ܬܝܡ ܠܢ. ܐܝܓܗ ܕܐܬܐ ܠܗ ܒܒܢ ܐܒܪܗܡ ܘܒܒܢ ܠܘܛ ܓܘ ܙܒܢܐ ܕܐܘܪܝܬܐ، ܪܥܝܐ ܕܥܪ̈ܒܐ ܦܠܫ ܠܗܘܢ ܡܢ ܐܘܕܠܐ. ܪܥܝܐ ܕܒܒܢ ܐܒܪܗܡ ܘܪܥܝܐ ܕܥܪ̈ܒܐ ܕܒܒܢ ܠܘܛ ܦܠܫ ܠܗܘܢ ܚܕ ܡܢ ܕܗܘ ܐܚܪܢܐ، ܐܡܝܪܗܘܢ: ܥܪ̈ܒܐ ܕܝܘܟ ܥܒܝܪܗܘܢ ܓܘ ܐܪܥܐ ܕܝܝ ܘܚܒܝܛ ܠܗܘܢ ܓܘ ܥܪ̈ܒܐ ܕܝܝ. ܒܒܢ ܐܒܪܗܡ، ܗܘ ܒܒܐ ܡܗܘܡܢܐ ܘܥܩܠܕܪ، ܐܬܐ ܠܗ ܠܘܛ ܒܪܘܢܐ ܕܐܚܘܢܗ. ܟܬܒܐ ܩܕܝܫܐ ܒܩܪܝܐ ܝܠܗ ܐܚܘܢܘ̈ܬܐ، ܐܝܢܐ ܠܘܛ ܝܗܘܐ ܒܪܘܢܐ ܕܐܚܘܢܐ ܕܐܒܪܗܡ. ܐܡܝܪܗ: ܚܙܝ، ܬܢܢܘܟ ܚܕ ܡܢܕܝ، ܒܪܘܢܝ ܘܐܚܘܢܝ. ܐܚܢܢ ܝܘܚ ܒܢܘܢ̈ܐ ܕܚܕ ܒܝܬܐ. ܠܐ ܩܘܡܐ ܕܫܒܩܚ ܢܘܟܪ̈ܝܐ ܥܒܪܝ ܒܝܠܢ ܘܡܚܪܒܝ ܠܗ ܗܘ ܚܘܒܐ ܕܐܚܘܢܘܬܐ ܚܕ ܒܝܠ ܕܗܘ ܐܚܪܢܐ. ܕܘܢ ܒܐܡܪܐ ܩܬܘܟ ܠܘܛ ܒܪܘܢܝ، ܐܢܬ ܓܒܝ ܩܐ ܓܢܘܟ ܕܘܟܬܐ، ܘܐܡ ܕܘܟܬܐ ܕܓܒܬ ܠܗ ܣܝ ܘܐܠܗܐ ܗܘܐ ܡܢܘܟ. ܐܒܪܗܡ ܗܘ ܓܘܪܐ ܡܘܟܦܐ ܠܗ ܓܢܗ ܩܡ ܕܗܘ ܙܥܘܪܐ، ܘܝܗܒܠ ܠܗ ܦܪܣܬ ܩܐ ܕܗܘ ܙܥܘܪܐ، ܟܕ ܐܝܩܪܐ ܝܠܗ ܕܓܘܪܐ ܩܕܡܝܐ، ܠܐ ܕܗܘ ܙܥܘܪܐ، ܐܝܢܐ ܐܘܐ ܝܠܗ ܚܘܒܐ ܕܡܫܝܚܐ. ܡܫܝܚܐ ܗܘ ܕܝܠܗ ܗܘ ܓܘܪܐ ܘܠܝܬ ܒܘܫ ܓܘܪܐ ܡܢܗ، ܡܘܟܦܐ ܠܗ ܓܢܗ ܩܡ ܐܚܘܢܘ̈ܬܗ ܙܥܘܪ̈ܐ ܘܠܐ ܚܫܝܚܐ ܡܚܕܝܝ، ܘܐܬܐ ܠܗ ܘܡܛܐ ܠܗ ܠܗܘܪܐ ܕܝܢ. ܠܘܛ ܦܘܪܬܠ ܠܗ ܚܕܪ̈ܘܢܗ ܟܠܗ، ܘܓܘܫܩ ܠܗ ܒܥܝܢܐ ܕܒܣܪܐ ܕܚܙܐ ܡܘܕܝ ܐܪܥܐ ܓܒܐ ܩܐ ܓܢܗ، ܩܐ ܒܝܬܘܬܗ ܘܩܐ ܦܣܩܐ ܕܝܗ. ܥܝܢܗ ܢܦܠ ܠܗ ܥܠ ܚܕܐ ܐܪܥܐ ܫܡܝܢܬܐ ܡܠܝܬܐ ܒܘܪ̈ܟܬܐ. ܚܙܝܐ ܠܗ ܓܘܗ ܩܝܢܘܬܐ، ܚܙܐ ܠܗ ܓܘܗ ܢܗܪ̈ܘܬܐ ܒܓܪܝܐ ܕܡܝ̈ܐ. ܐܡܝܪܗ ܒܣܐ، ܡܘܫܟܚܐ ܠܝ ܕܘܟܬܐ ܕܗܘܝܐ ܒܘܪܟܬܐ ܩܬܝ، ܩܐ ܒܢܝ̈ ܒܝܬܘܬܝ ܘܩܐ ܦܣܩܐ ܕܝܝ ܟܠ ܝܘܡܢ̈ܐ ܕܚܝܝ. ܐܡܝܪܗ ܩܐ ܐܒܪܗܡ: ܡܘܫܟܚܐ ܠܝ ܗܝ ܕܘܟܬܐ. ܐܡܝܪܗ: ܣܝ ܘܐܠܗܐ ܗܘܐ ܡܢܘܟ. ܒܪܚܫܐ ܝܠܗ ܒܒܢ ܠܘܛ ܥܡ ܒܝܬܘܬܗ ܘܦܣܩܗ ܠܕܗܝ ܕܘܟܬܐ ܕܒܥܝܢܐ ܕܒܣܪܐ ܓܘܒܝܐ ܠܗ، ܘܐܡܝܪܗ: ܐܝܐ ܒܬ ܗܘܝܐ ܨܦܝܝ ܩܬܝ. ܘܡܘܚܒ̈ܝ، ܦܠܝܛ ܠܗ ܗܝ ܕܘܟܬܐ ܣܕܘܡ ܘܥܡܘܪܐ ܕܡܘܩܕܐ ܠܗ ܡܪܝܐ ܐܠܗܐ ܒܢܘܪܐ ܘܟܒܪܐ ܕܨܠܐ ܠܗ ܡܢ ܫܡܝܐ ܘܥܒܝܕܐ ܠܗ ܩܛܡܐ. ܒܒܢ ܐܒܪܗܡ ܡܢ ܕܗܘ ܓܒܐ ܐܚܪܢܐ ܦܘܪܬܠ ܠܗ ܚܕܪ̈ܘܢܗ ܘܓܘܫܩ ܠܗ ܠܐ ܒܥܝܢܐ ܕܒܣܪܐ ܐܠܐ ܒܥܝܢܐ ܕܪܘܚܐ. ܘܓܘܒܝ ܠܗ ܗܝ ܐܪܥܐ ܟܡ ܒܪܘܣܬܐ، ܗܝ ܐܪܥܐ ܕܓܘܗ ܒܝܗ ܦܠܝܛܐ ܐܚܟܝ ܟܬܘ̈ܐ ܘܩܝܘܪ̈ܐ. ܘܐܡܝܪܗ: ܐܝܐ ܐܪܥܐ ܝܠܗ ܗܝ ܒܘܫ ܨܦܝܝ ܩܬܝ، ܩܐ ܒܢܝ̈ ܒܝܬܘܬܝ ܘܩܐ ܦܣܩܝ. ܐܒܪܗܡ ܒܒܢ، ܩܡܘܕܝ ܓܘܒܝ ܠܘܟ ܐܪܥܐ ܒܪܝܙܬܐ؟ ܩܡܘܕܝ ܓܘܒܝ ܠܘܟ ܐܪܥܐ ܕܠܝܬ ܓܘܗ ܐܦ ܙܐ ܚܕ ܢܛܘܦܬܐ ܕܡܝ̈ܐ؟ ܘܡܝ̈ܐ ܕܝܗ ܟܐ ܐܬܝ ܐܚܟܝ ܡܢ ܫܡܝܐ، ܡܢ ܡܛܪܬܐ، ܠܝܬ ܠܗ ܢܗܪ̈ܘܬܐ. ܐܝܟ ܣܕܘܡ ܘܥܡܘܪܐ، ܩܡ ܓܘܒܝ ܠܘܟ ܐܝܐ ܐܪܥܐ ܒܒܢ ܐܒܪܗܡ؟ ܐܡܝܪܗ: ܣܒܒ ܐܢܐ ܠܐ ܝܘܢ ܛܘܝܐ ܒܬܪ ܕܘܟܬܐ، ܐܠܐ ܛܘܝܐ ܝܘܢ ܒܬܪ ܡܪܐ ܕܕܘܟܬܐ. ܣܒܒ ܐܝܓܗ ܕܡܪܐ ܕܕܘܟܬܐ ܝܠܗ ܡܢܝ، ܐܦ ܐܢ ܗܝ ܕܘܟܬܐ ܗܘܝܐ ܟܡ ܒܪܘܣܬܐ ܘܠܝܬ ܓܘܗ ܗܝܟ ܡܢܕܝ، ܡܪܐ ܕܕܘܟܬܐ ܒܬ ܥܒܕ ܠܗ ܒܘܫ ܡܢ ܦܪܕܝܣܐ ܛܝܡܢܬܐ ܘܒܣܝܡܬܐ. ܒܗܝܡܢܘܬܐ ܛܒܚ ܒܬܪ ܡܫܝܚܐ ܡܘܚܒ̈ܝ. ܩܐ ܒܘܬ ܗܕܟ ܠܐ ܝܘܢ ܬܚܡܘܢܐ ܐܕܝܘܡ ܬܪܥܐ ܕܥܘܡܪܐ ܕܘܪܝ ܠܗ. ܣܘܓܘܠܝ، ܒܪܢܫܐ ܕܝܠܗ ܢܦܝܠܐ ܒܬܪ ܣܛܢܐ ܝܠܗ ܣܡܝܐ، ܣܒܒ ܣܛܢܐ ܒܓܢܗ ܝܠܗ ܣܡܝܐ، ܘܐܚܝ ܕܝ ܐܡܪܝ ܒܠܫܢܐ ܕܥܪܒܝ: فاقد الشيء لا يعطيه. ܗܘ ܕܝܠܗ ܣܡܝܐ ܡܘ ܒܝܗܒܠ ܠܝ ܡܘܚܒ̈ܝ؟ ܗܘ ܕܝܠܗ ܣܡܝܐ ܐܝܟܐ ܒܠܒܠ ܠܝ ܣܘܓܘܠܝ؟ ܗܘ ܕܝܠܗ ܣܡܝܐ ܠܐ ܡܨ ܡܚܙܐ ܠܝ ܐܘܪܚܐ ܘܠܐ ܡܨ ܡܡܛܐ ܠܝ ܠܒܢܕܪ ܕܫܠܡܐ ܘܠܐ ܡܨ ܠܒܠ ܠܝ ܐܝܟܐ ܕܐܝܬܢ ܒܗܪܐ. ܣܒܒ ܗܘ ܕܝܠܗ ܣܡܝܐ ܓܘ ܚܫܟܐ ܝܠܗ ܒܚܝܐ، ܘܠܝܬ ܠܗ ܕܘܟܬܐ ܕܠܒܠ ܠܝ ܐܠܐ ܗܘ ܚܫܟܐ ܕܝܠܗ ܥܡܝܪܐ ܓܘܗ. ܗܘ ܕܐܙܠ ܒܬܪ ܣܛܢܐ ܓܘ ܚܫܟܐ ܝܠܗ ܚܝܐ، ܘܗܘ ܕܚܝܐ ܓܘ ܚܫܟܐ ܝܠܗ ܡܝܬܐ، ܗܘ ܕܝܠܗ ܡܝܬܐ ܝܠܗ ܦܪܝܫܐ ܡܢ ܐܠܗܝܗ ܠܐܒܕ ܙܒܢܐ. ܕܥܪܚ ܟܠܢ ܘܠܐ ܛܒܚ ܒܬܪ ܕܘܟܢ̈ܐ ܕܚܙܚ ܠܗܘܢ ܒܥܝܢܐ ܕܒܣܪܐ ܩܐ ܨܦܝܘܬܢ، ܐܠܐ ܛܒܚ ܒܬܪ ܕܗܝ ܕܘܟܬܐ ܒܥܝܢܐ ܕܪܘܚܐ. ܒܥܝܢܐ ܕܪܘܚܐ ܡܘܚܒ̈ܝ، ܩܕ ܡܫܝܚܐ ܚܙܚ ܠܗ ܠܐ ܕܘܟܬܐ. ܓܘ ܥܘܡܪ̈ܢܐ ܠܐ ܛܒܚ ܒܬܪ ܟܘܪܣܝܐ، ܛܒܚ ܒܬܪ ܡܫܝܚܐ. ܓܘ ܒܬܘ̈ܬܢ ܠܐ ܛܒܚ ܒܬܪ ܓܘܪܘܬܐ، ܛܒܚ ܒܬܪ ܡܟܦܬܐ ܕܓܢܐ. ܒܒܐ، ܝܡܐ، ܓܘܪܐ، ܒܟܬܐ، ܗܘܝܡܘܢ ܚܘܒܢ̈ܐ ܚܕ ܡܢ ܕܗܘ ܐܚܪܢܐ، ܣܒܒ ܒܢܘܢܘܟܘܢ ܡܢܝ ܒܡܠܦ ܠܗܘܢ، ܒܢܘܢܘܟܘܢ ܡܢܝ ܒܡܡܛܝ ܠܗܘܢ ܠܡܫܝܚܐ. ܣܘܓܘܠܝ، ܗܘܝܡܘܢ ܒܢܘܢ̈ܐ ܕܡܫܝܚܐ. ܡܫܝܚܐ ܐܕܝܘܡ ܬܪܥܐ ܕܥܘܡܪܐ ܕܥܒܝܪܗ، ܐܝܢܐ ܦܬܚ ܠܗ ܬܪܥܐ ܕܒܝܬܘܟ، ܣܒܒ ܒܐܡܪܐ ܝܠܗ ܒܥܝܢܘܟ ܒܝܬܘܟ ܥܒܕܬ ܠܗ ܥܘܡܪܐ ܩܬܝ، ܠܐ ܥܘܡܪܐ ܕܐܬܬ ܠܗ ܚܕܒܫܒܢ̈ܐ. ܒܝܬܘܟܘܢ ܚܘܫ ܗܘܐ ܥܘܡܪܐ. ܨܘܡܘܟܘܢ ܘܨܠܘܬܘܟܘܢ ܘܥܡܐ ܕܡܫܝܚܐ ܝܬܒܝܬܘܢ ܓܘ ܒܬܘ̈ܬܘܟܘܢ. ܣܘܓܘܠܝ، ܠܐ ܒܟܝܬܘܢ، ܠܐ ܛܒܝܬܘܢ ܒܬܪ ܕܘܟܢ̈ܐ، ܛܒܝܡܘܢ ܒܬܪ ܡܫܝܚܐ. ܐܢܐ ܚܠܦܘܟܘܢ، ܛܒܝܡܘܢ ܒܬܪ ܡܫܝܚܐ. ܩܐ ܒܘܬ ܕܐܗܐ، ܐܢ ܣܛܢܐ ܚܫܒ ܠܗ ܩܕ ܬܪܥܐ ܕܥܘܡܪܐ ܩܡ ܕܒܪ ܠܗ، ܐܢ ܒܪܢܫܐ ܚܫܒ ܠܗ ܩܕ ܬܪܥܐ ܕܥܘܡܪܐ ܩܡ ܕܒܪ ܠܗ، ܡܢܝ ܝܠܗ ܕܡܨܐ ܕܒܪ ܬܪܥܐ ܕܡܫܝܚܐ ܝܠܗ ܦܬܝܚܗ؟ ܘܡܢܝ ܝܠܗ ܕܡܨܐ ܦܬܚ ܬܪܥܐ ܕܡܫܝܚܐ ܝܠܗ ܕܒܝܪܗ؟ ܡܢܝ ܡܘܚܒ̈ܝ؟ ܝܘܚܢܢ ܣܘܓܘܠ ܦܝܫܠܗ ܫܘܕܪܐ ܒܓܠܘܬܐ، in exile، ܠܒܬܡܘܣ، ܚܕܐ ܓܙܪܬܐ ܙܥܘܪܬܐ ܓܘ ܦܠܓܐ ܕMediterranean Sea، البحر الأبيض المتوسط، ܓܘ Greece، ܓܘ ܐܬܝܢܐ، ܓܘ ܝܘܢܢ. ܒܬܪ 100 ܫܢ̈ܐ ܫܢ ܘܣܝܒܐ ܡܢ ܣܘܪܝܬܗ ܡܫܝܚܐ ܩܡ ܓܒܝ ܠܗ ܬܠܡܝܕ̈ܐ ܩܬܗ، ܘܓܘܪܘܣ ܠܗ ܥܡ ܕܡܫܝܚܐ، ܝܠܦ ܠܗ ܡܢ ܕܡܫܝܚܐ، ܩܡ ܗܘܝ ܠܗ ܗܝܡܢܘܬܐ ܒܡܫܝܚܐ ܘܚܘܒܐ ܘܗܝܒܝ ܒܡܫܝܚܐ، ܘܓܘܓ ܠܗ ܟܠܗ ܚܝܘܗ ܗܠ ܐܝܓܗ ܕܡܛܐ ܠܗ ܠܣܝܒܘܬܐ. ܓܘ ܣܝܒܘܬܗ ܩܡ ܟܡܟܡܝ ܠܗ ܓܘ ܚܕܐ ܓܙܪܬܐ ܕܠܝܬ ܠܗ ܗܝܟ ܚܕ، ܠܐ ܡܢ ܩܘܪܒܐ ܘܠܐ ܡܢ ܪܚܩܐ. ܥܠܡܐ ܩܡ ܕܒܪ ܠܗ ܬܪܥܐ ܕܝܗ ܓܘ ܦܬܐ ܕܝܘܚܢܢ ܣܘܓܘܠ. ܥܝܩ ܠܗ ܝܘܚܢܢ، ܐܡܝܪܗ: ܡܫܝܚܝ، ܟܠܗ ܚܝܝ ܗܘܐ ܠܝ ܒܥܝܢܘܟ، ܟܠܗ ܚܝܝ ܗܘܐ ܠܝ ܨܝܡܢܐ ܘܡܨܠܝܢܐ ܒܫܡܘܟ ܩܕܝܫܐ، ܟܠܗ ܚܝܝ ܗܘܐ ܠܝ ܡܫܚܕܢܐ، ܗܘܐ ܠܝ ܟܬܒܢܐ ܕܐܘܢܓܠܝܘܢ ܘܐܓܪ̈ܝܬܐ ܘܓܠܝܢܐ ܕܝܘܚܢܢ ܩܬܘܟ. ܩܡ ܗܢܝܐ ܠܘܟ ܝܐ ܡܫܝܚܝ ܓܘ ܣܝܒܘܬܝ، ܕܠܐ ܝܘܢ ܡܨܝܐ ܐܚܪܢܐ ܟܠܢ ܐܩܠܝ، ܚܝܠܝ ܚܫ ܠܗ ܡܢܝ. ܩܡ ܗܢܝܐ ܠܘܟ ܝܐ ܡܫܝܚܝ ܓܘ ܕܐܢܝ ܫܢ̈ܐ ܕܣܝܒܘܬܐ ܡܢ ܓܒܐ ܕܡܢܝܚܢ ܗܘܐ، ܟܡܟܡܝ ܩܐ ܪܝܓܘܟ ܘܩܐ ܒܪܘܢܘܟ ܓܘ ܚܕܐ ܓܙܪܬܐ ܕܝܠܗ ܩܛܝܥܬܐ ܡܢ ܟܠܗ ܥܠܡܐ. ܩܡ ܕܒܪܝ ܠܗ ܬܪܥܐ ܓܘ ܦܬܝ، ܣܛܢܐ ܩܡ ܕܒܪ ܠܗ ܬܪܥܐ ܕܥܘܡܪܐ ܓܘ ܦܬܝ. ܠܐ ܝܘܢ ܡܨܝܐ ܐܚܪܢܐ ܡܛܢ ܠܟܪܣܛܝܢܘܟ، ܠܐ ܝܘܢ ܡܨܝܐ ܐܚܪܢܐ ܡܛܢ ܠܥܘܡܪܢܘܟ، ܕܒܝܪܐ ܠܗܘܢ ܟܠܗ ܬܪ̈ܥܢܐ ܓܘ ܦܬܝ، ܩܡ ܝܣܪܝ ܠܝ ܓܘ ܕܐܝܐ ܓܙܪܬܐ. ܡܫܝܚܝ، ܡܛܝ ܠܗܘܪܝ، ܣܒܐ ܝܘܢ، ܡܘ ܥܒܕܢ؟ ܠܝܬ ܚܝܠܐ ܐܚܪܢܐ. ܡܫܝܚܐ ܒܕܗܘ ܚܘܒܗ ܕܠܝܬ ܠܗ ܫܪܝܬܐ ܘܦܪܩܬܐ، ܒܕܐܢܝ ܪ̈ܚܡܗ ܕܠܝܬ ܠܗܘܢ ܫܪܝܬܐ ܘܦܪܩܬܐ، ܐܡܝܪܗ: ܝܘܚܢܢ، ܦܬܘܠ ܒܠܘܟ ܘܓܫܘܩ ܠܥܠܠ. ܟܕ ܝܠܗ ܒܬܠܐ ܝܘܚܢܢ ܓܫܘܩܐ ܓܘ ܫܡܝܐ، ܐܡܪܐ ܝܠܗ ܝܘܚܢܢ ܓܘ ܓܠܝܢܐ ܕܝܗ ܩܦܠܐܘܢ ܕ4، ܐܡܪܐ ܝܠܗ: ܘܗܐ ܚܙܐ ܠܝ ܬܪܥܐ ܦܬܝܚܐ ܓܘ ܫܡܝܐ، ܘܩܠܐ ܕܡܫܝܚܐ ܒܐܡܪܐ: ܬܐ ܣܘܩ ܠܐܟܐ ܕܡܚܙܢܘܟ ܡܢܕܝܢ̈ܐ ܕܝܢܐ ܗܕܝܪ̈ܐ ܩܕ ܗܘܝ. ܝܘܚܢܢ، ܒܚܫܒܐ ܝܘܬ ܡܫܝܚܘܟ ܡܘܢܫܝܘܟ ܝܠܗ؟ ܒܚܫܒܐ ܝܘܬ ܡܫܝܚܘܟ ܣܪܝܒܘܟ ܝܠܗ ܘܫܒܝܩܘܟ ܝܠܗ؟ ܒܚܫܒܐ ܝܘܬ ܡܫܝܚܘܟ ܠܐ ܝܠܗ ܬܚܡܘܢܐ ܒܘܬ ܕܝܘܟ ܘܚܝܫܐ ܝܠܗ ܘܫܒܝܩܘܟ ܝܠܗ ܐܢܬ ܚܕ ܒܢܘܫܘܟ؟ ܡܘ ܐܡܝܪܝ ܩܬܘܟ ܘܩܐ ܬܠܡܝ̈ܕܐ ܟܠܗ؟ ܠܐ ܐܡܝܪܝ ܩܬܘܟܘܢ ܗܐ ܐܢܐ ܥܡܘܟܘܢ ܝܘܢ ܟܠ ܝܘܡܢ̈ܐ ܕܚܝܘܟܘܢ ܘܗܠ ܫܘܠܡܐ ܕܙܒܢܐ؟ ܡܘܢܫܝ ܠܘܟ ܝܘܚܢܢ؟ ܬܐ ܣܘܩ. ܝܘܚܢܢ، ܣܛܢܐ ܩܡ ܕܒܪ ܠܗ ܬܪܥܐ ܓܘ ܦܬܘܟ، ܘܐܢܐ ܡܫܝܚܘܟ ܦܬܚ ܠܝ ܬܪܥܐ ܠܐ ܠܐܪܥܐ ܐܠܐ ܓܘ ܫܡܝܐ، ܐܝܢܝ ܕܠܝܬܢ ܚܕ ܕܢܐ ܕܡܨܐ ܛܝܡ ܠܗ، ܘܩܡ ܝܗܒܢܘܟ ܚܩܪܐ ܕܗܝܟ ܚܕ ܐܚܪܢܐ ܠܐ ܩܡ ܝܗܒܢ ܠܗ ܩܬܘܟ. ܬܐ ܣܘܩ ܘܓܠܢܘܟ ܡܢܕܝܢ̈ܐ ܛܘܫܝ̈ܐ ܕܥܠܡܐ ܠܐ ܝܕܥ ܡܘܕܝ ܝܠܗ ܒܪܝܐ، ܐܝܢܐ ܐܢܬ ܝܐ ܝܘܚܢܢ ܒܬ ܡܕܥܢܘܟ ܡܘܕܝ ܒܬ ܗܘܐ ܒܝܘܡܢ̈ܐ ܐܚܪ̈ܝܐ. ܬܪܥܐ ܕܡܫܝܚܐ ܗܝܟ ܚܕ ܠܐ ܡܨܐ ܛܝܡ ܠܗ، ܘܬܪܥܐ ܕܡܫܝܚܐ ܝܠܗ ܙܩܝܦܐ ܡܪܢܝܐ. ܐܘܐ ܝܠܗ ܬܪܥܐ ܥܝܩܐ ܕܩܡ ܩܪܝ ܠܢ، ܩܡ ܟܝܕ ܠܢ ܟܠܢ ܕܥܒܪܚ ܡܢܗ. ܐܡܝܪܗ ܕܘܢ ܒܐܡܪܐ ܩܬܘܟܘܢ ܠܐ ܥܒܪܝܬܘܢ ܡܢ ܬܪܥܐ ܦܬܝܐ ܐܝ ܥܠܡܐ. ܣܒܒ ܪܒܐ ܝܢܐ ܕܥܒܪܝ ܡܢ ܕܗܘ ܬܪܥܐ، ܐܝܢܐ ܗܝ ܐܘܪܚܐ ܪܘܝܚܬܐ ܝܠܗ ܠܒܠܐ ܠܬܠܩܐ. ܐܝܢܐ ܒܐܡܪܐ ܝܘܢ ܩܬܘܟܘܢ ܥܒܘܪܘܢ ܡܢ ܬܪܥܐ ܥܝܩܐ، ܛܥܘܢܘܢ ܙܩܝܦܝ، ܫܒܘܩܘܢ ܙܩܝܦܝ ܗܘܐ ܬܪܥܐ ܩܬܘܟܘܢ. ܣܒܒ ܒܨܘܪܐ ܝܢܐ ܐܢܝ ܕܡܫܟܚܝ ܠܗ ܐܘܐ ܬܪܥܐ ܥܝܩܐ، ܣܒܒ ܐܘܪܚܗ ܝܠܗ ܥܝܩܬܐ، ܐܝܢܐ ܗܝ ܐܘܪܚܐ ܝܠܗ ܠܒܠܐ ܠܚܝ̈ܐ ܘܚܝ̈ܐ ܐܒܕܝܢܝ̈ܐ. ܗܝܒܝܘܟ ܡܫܝܚܐ ܝܠܗ، ܗܝܡܢܘܬܘܟ ܡܫܝܚܐ ܝܠܗ، ܚܘܒܘܟ ܡܫܝܚܐ ܝܠܗ، ܬܪܥܘܟ ܡܫܝܚܐ ܝܠܗ، ܒܝܬܘܟ ܡܫܝܚܐ ܝܠܗ، ܡܠܟܘܬܘܟ ܡܫܝܚܐ ܝܠܗ، ܒܒܘܟ ܘܝܡܘܟ ܘܐܚܘܢܘܟ ܘܚܬܘܟ ܘܟܠ ܡܢܕܝ ܝܠܗ ܡܫܝܚܐ. ܚܕܝܡܘܢ ܡܘܚܒ̈ܝ، ܘܦܨܘܚܘܢ ܘܫܟܘܪܘܢ ܠܗ ܓܘ ܒܝܬܐ، ܓܘ ܥܘܡܪܐ، ܓܘ ܐܝܩܘܬܐ، ܓܘ ܚܫܐ، ܓܘ ܚܫܟܐ، ܓܘ ܡܘܬܐ، ܓܘ ܚܕܘܬܐ، ܓܘ ܩܝܡܬܐ، ܓܘ ܟܠ ܚܕ ܐܗܘܠ. ܫܟܘܪܘܢ ܠܗ ܡܘܚܒ̈ܝ، ܫܟܘܪܘܢ ܠܗ. ܐܡܝܢ ܣܘܓܘܠܝ. I love you, but above all, Jesus Christ of Nazareth loves you infinitely. Rejoice that you are being persecuted. Rejoice that you are feeling the tension and the suffering. Rejoice, for you are today sitting in your own homes, but not in the churches that you've been going all these years of your life. Rejoice and be happy and glad, for Jesus Christ is the one we should be searching for, not the place. For he has made us his temple, a temple of God, and the Spirit of God is dwelling in us. Therefore, nothing shall separate me from my Christ. No persecutions, no pandemics, no tribulations, no crises, no nothing. I don't really care if the all of hell go against me, for by the grace of my Christ I will step on hell, and I will step on Satan, and I will devour everyone who tries to separate me from my Messiah. In Jesus' mighty name, I am a conqueror. Nothing shakes me, nothing breaks me. In Jesus, I am standing firm. He has built me on the rock, the rock of salvation. As the prophet Malachi says about Christ, Christ is the rock of all ages. And Christ, today, he has built me on that rock, which is him. No trials, no tribulations, no crisis can ever shake this house whose foundation is built on the rock, Christ the Messiah. Be happy and thank the Lord in these difficult times. Then you will be seen in the eyes of God a true follower and a true believer and a true son of the Almighty God. In Jesus Christ, my Lord and my Savior. Amen. ܡܘܚܒ̈ܝ، ܩܘܕܡܐ ܩܕܡܬܐ ܒܥܕܢܐ ܕܣܝܕܢܝ، ܐܘܣܬܪܠܝܐ، ܒܕ ܡܙܝܚܚ ܠܪܙܐ ܩܕܝܫܐ ܕܩܝܡܬܐ ܕܡܪܢ ܡܢ ܓܘ ܕܡܝ̈ܬܐ ܩܐ ܣܥܬ 7 ܩܕܡܬܐ ܒܥܕܢܐ ܕܣܝܕܢܝ، ܐܘܣܬܪܠܝܐ. Tomorrow morning, Sydney, Australia, local time, 7 a.m. sharp, we will be celebrating the divine liturgy of the resurrection, the Sunday resurrection of our Lord and Savior, the King of Kings and the Lord of Lords, Jesus Christ, the one who rose from the dead and gave us victory forever. ܒܚܙܚ ܠܘܟܘܢ ܩܘܕܡܐ ܩܕܡܬܐ ܩܐ ܣܥܬ 7 ܩܕܡܬܐ. ܗܠ ܩܕܡܬܐ، ܡܫܝܚܐ ܢܛܪ ܠܘܟܘܢ، ܚܡܝ ܠܘܟܘܢ، ܗܐ ܫܒܘܚ ܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܕܡܪܢ ܗܘܐ ܥܡܘܟܘܢ ܗܡܫܐ ܡܘܚܒ̈ܝ. ܐܡܝܢ.